ཨི་ཀ་ནལ་ཅོ་ང་ཡི་ཞག་10་ཅིག་ན་ཁ་ཏམ་ཅིག་ཡིན་ད་ལེ། ཏེ་ཧ་ལམ་ཨིན་ན་ཤི་ལག་ར་810་ཆ་ར་ཀ་ནལ་ཉིན་ཟླ་པོ་ང་ཏེ་དང་། ཡ་ས་ས་རེ་ཆོ་དང་ན་གང་མ་ནོ་བ་ས་ཧ་ལམ་ཡིན། ཡ་བཀྲ་ཤིས་ཤིག་ཟེར་ཏེ་ང་ཏང་ཁ་ཏ་ཁྲེན་དང་། ཡ། ཅབ་ཚུགས་ཏེ་ན་ཞག་ཁ་ཅིག་ང་ཞག་ཁ། རང་དབང་ཅན་ནི་ཡུལ་ལི་ཀ་སྲིད་གཞུང་མཛད་ཅེས་སི་ཕི་ཡ། ཏེ་ནེ་ང་ཏང་ཨམ་རིད་མ་ཧཱ་ཨུད་སབ་ཞུན་ཅིག་ནང་རྒྱ་གར་གང་པེ་ན་རྩིས་ནེ་ནོག། ཏེ་བོ་ང་ཏང་དེ་རིང་ཀ་ཉམ་པོ་རྩིས་སྲུང་ཅོས་ཏེ་ནོག། དག་ས་ཀ་ང་ཏང་ཧོར་ཊི་ཀལ་ཅར་ཨོ་ཕི་སར་ལ་ཕུན་ཚོགས་སི་མ་ཞིབ་གསལ་མོལ་ལ་མཛད། བདེན་པ་རང་ཀ་ལེ་ཉེ་རང་ཨི་ཡུལ་ལི་ཕི་ཡ་མ་གོ་མ་ཞིག་ནང་ལམ་རྒྱུས་ཆུ་རྒྱུས་མེད་ཁན་ཅིག་མ་ནོག། ཉེ་རང་ཌིས་ཊིག་གི་ནང་ཕྱག་ལས་མཛད་པ་ནེ་ཕར་ལ། མ་ཧྲོས་ནང་ཕྱག་ལས་མ་མང་པོ་ཉེ་ཞ་མཛད་དེ་ཡོད་དེ་ནོག། ཧོར་ཊི་ཀལ་ཅར་ཌི་པཱརޓ་མེནཊ་མི་མང་ལ་ཧ་གོའི་ཐོག་ནེ་སལ་ཅེས་སི་ཐོག་ནེ་ཨིན་འགྲོ། ཡ་རོགས་སལ་ཅེས་སི་ཐོག་ནེ་ཨིན་འགྲོ། ཡ་ང་ཏང་ས་ཞིང་བད་ཀྱེད་དེ་ནང་དམིགས་བསལ་དུ་ཧོར་ཊི་ཀལ་ཅར་ནང་འབྲེལ་ཏེ་ཇུ་ལི་ཀུ་ཤུ་ཐོག་ག་ཨིན་འགྲོ། ཅི་ས་གང་ཐོག་ནེ་སོང་པ་གཞུང་ངི་ཕྱོགས་ནེ་ང་ཏང་དག་ས་འཆར་གཞི་མ་མང་པོ་ཡོད་དེ་ནོག། དེ་འཆར་གཞི་ཚང་མ་པར་ལ་ང་ཏང་ཡུལ་ལ་འཕྲོད་ཐུབ་པ་མ་ནོག། ད་འཕྲོད་ཅེས་ཟེར་ན་འཆར་གཞི་ཁ་ཅིག་ཡོང་ནོག། ང་ཏང་ཅ་ལག་ཞིག་འགྲོགས་འགྲོགས་ག་འཕྲོད་དགོས་ཤེས་ཤིག། དཔེར་ན་གི་རིན་ཧའུ་སི་ཞིག་འཕྲོད་དགོས་ཤེས་ཤིག། ལུད་ཅིག་འཕྲོད་དགོས་ཤེས་ཤིག། ས་བོན་ཅིག་འཕྲོད་དགོས་ཤེས་ཤིག། སྐིམ་མང་ཆེ་བོ་སྤེ་ར་འཕྲོད་དགོས་ཤེས་ཤིག་ཡོང་ནོག། དེ་བོ་ང་ཏང་མ་འཕྲོད་ད་ནོག། མོལ་ཁན་རིགས་སྐྱོད་ད་ན་ང་ཏང་མི་གུན་ཚེག་ལེ་ལོ་རིགས་སྐྱོད་དེ། དག་ས་ད་ང་ཏང་ཨི་ཀོ་རོ་ན་བའི་རས་སི་འཛོམས་མ་ཉན་ན་ཨིན་འགྲོ། ཨིན་ནའང་པར་ལ་ང་ཏང་ཧ་གོ་དུས་ཅེས་སི་དུས་ཤིག་ལེབ་བ་ན་ཡང་ང་ཏང་འཛོམས་སེ་སྐྱོད་ད་མ་ནོག། ཡ་འཛོམས་སེ་སྐྱོད་ད་ན་ང་ཏང་རང་སྤེ་ར་ཏན་ཡང་ཆ་ནོག། སྐྱོད་པ་དེ་བའི་ཀ་ནེ་གཞུང་ངི་ལ་ཀ་འཆར་གཞི་ཙམ་ཞིག་ཡོད། བརྒྱ་ཕྲག་ཁྲི་ཕྲག་གི་ནང་ཡོད་ཁན་བོ་ང་ཏང་ཧ་གོ་མ་ཐུབ་པ་སང་ནེ་དེ་ཕན་ཐོགས་པ་ཚང་མ་ང་ཏང་ལེན་མ་ཐུབ་པ་ཡོད། ང་ཨི་ཏུ་རག་ང་དེ་རིང་སང་ལོ་གཉིས་སི་སྔན་ལ་ལ་དྭགས་སི་རང་སྐྱོང་ཚོགས་པའི་ནང་ང་སི་ཨི་སི་འདུག་ཟ་ནེ་ཞིང་བད་ནེ་ཀ་འབྲེལ་ཏེ་མ་ཧྲན་ཏེ་ང་ཞེ་བཤད་ཅིག་བཏང་སྤིན། དེ་རིང་ཡང་དེ་བཤད་པོ་འགྲུལ་ལེན་འདུག། ང་ཏང་ཧོར་ཊི་ཀལ་ཅར་ཨོ་ཕི་སར་སབ་ང་ཞ་ཊིམ་ཅིག་སི་ཀིམ་མ་སོང་པིན། སི་ཀིམ་པ་གུན་ནེ་ང་ཏང་EHO, and Doctor Student and Gompa Association Mato and प्यारे साथियों, ऐसा कि सभी लोगों ने, हमारे साइंटिस्ट ने, डॉक्टर ने बताया, और इस हिसाब में कि आज हमारा जो पूरे देश, हम लोग आज world environment day मना रहे हैं, और साथ ही साथ हम लोग, हमारी कंट्री और गवर्नमेंट इंडिया की, अभी हम लोग आज़ादी के अमृत महोत्सव भी हम लोग मना रहे हैं। और आज का दिन बड़ा शुभ दिन है, world environment day है। और उसमें जो इस साल का जो ग्लोबल थीम है, eco system restoration, उसके मुताबिक जहाँ का हमारा क्लाइमेट है, उसको उसी हालत, उससे और अच्छे करने की बात है। क्योंकि पिछले कई सालों में इको सिस्टम जो गाँव के, जो देखा जाए हमारा जंगल फॉरेस्ट, ये थोड़ा सा काफ़ी दोहन हुआ है, उसको रीस्टोर करना है। तो इस साल का government of India, पूरे वर्ल्ड का थीम ये है। और साथ साथ देखा जाए तो अभी जो honourable prime minister ने आज मैं उनका स्पीच सुना, तो उन्होंने काफ़ी फोकस दिया इस चीज़ को, हम कि क्लाइमेट चेंज को कैसे हम उसको रोकना है। और उसमें उन्होंने काफ़ी जोर दिया इस तरह का ऑर्गेनिक फार्मिंग का, then ethanol use, biodiesel, ये सब का काफ़ी उन्होंने जोर दिया है। और साथ जहाँ तक देखा जाए, गवर्नमेंट इंडिया का इस जगह के लिए काफ़ी एम्फेसिस है के लिए। जो है जैसे अब अक्टूबर में हार्वेस्ट होता है, उसको 2-3 महीने यानी अप टू मार्च अप्रैल तक हम लोग स्टोर कर सकते हैं, जो कि हम लोग ने हमारे यहाँ इस पर काम हुआ कि कितने दिन तक एप्पल को स्टोर कर सकते हैं। तो एप्पल का स्कोप बहुत ज़्यादा है। अब तो फ्लाइट आना शुरू हो गया, कार्गो प्लेन भी आ रही है। यदि आने वाले टाइम में यदि एप्पल से ज़्यादा हो तो इसको हम डायरेक्ट यहाँ से भेज भी सकते हैं। तो इस तरह स्कोप है। तो आज का जो है कि इसमें एप्पल को और मॉडल ऑर्चर्ड क्या होनी चाहिए, डिस्टेंस और ग्रोथ कैसे इंक्रीज करना, उसमें हम लोग ने मल्च टेक्नोलॉजी, उस टेक्नोलॉजी के हिसाब से भी इसको कर रहे हैं। और डॉक्टर ईश्वर ने बताया कि 1 कनाल में कितना इनकम आता है। तो अभी तो इसमें अब ཁ་ཕུན་ཚོགས་ན་ཁ་ཚུགས་ནས་པུ་ར་ཡིག་ཚགས་ཆོས་སེ་ཡོད་དོ་ནོག། ཙམ་ཞིག་ཡོང་སྒོ་རྒྱལ་ལ་འདུག། ཙམ་ཞིག་ང་ཏང་ཚོད་མ་ལྟ་བུ་ཏོ་ཚོད་མ་ལྟ་བུའི་སང་མ་ང་ཏང་ཨིན་ན་ཀུ་ལུ་ཀུ་ཤི་ན་མ་ཡོང་ཅེས་ཟེར་ནོག་ག་ལ་ལེ། དེ་ཕི་ཡ་ང་ཏང་ཚང་མ་གཅིག་སོང་སྟེ་ཡུལ་པ་གཅིག་སོང་སྟེ་ནང་ཐོ་རེ་ཡིའུ་པུ་ར་བདེ་མོ་ཆ་ཅིག་ངས་དགོན་པ་དེ་ན་ཞུ་བ་ཡིན། ངའི་རི་ཀུ་ཨེསྟ་རང་ཡིན། ང་ཏང་མ་བདེ་མོ་ཅོས་ཏེ་ཡིའུ་ཅོ་ན་ཡུལ་པ་ཚང་མ་སྤོབས་པ་སྐྱེ་ཅེས་ཟེར་ནོག། དགོན་པའི་ཙམ་ཞིག་ད་ཉན་ན་ཡང་ཚང་མ་ང་ཏི་ཅོ་ཅེས་ཧ་ལ་ལེ། དེ་ནས་དེ་ན་ཚོགས་ང་ཏང་ཙམ་ཞིག་སི་ཀིམ་མི་ཕན་ཐོགས་ཡོད་དེ་ཕན་ཐོགས་ཀུན་ན་ང་ཏང་ནན་ཤེས་དགོས་ཡུལ་པ་ཚང་མ་ལ། དེ་ནས་ང་རང་དེ་ན་མིག་ཅིག་མྱོང་ཅེས་བྱས་ནས་ཊའིམ་མེད་ན་སི་ཀིམ་ཚང་མ་ཙམ་ཞིག་ཡོད་ཙམ་ཞིག་ཡོད་ནང་སར་པན་གོ་བབ་སྐྱབས་བབས་ཏེ་དེ་ནས་ང་ཏང་ཡུལ་ལ་ཀ་ཟུག་ཚིར་ཚིར་ལ་འོ་ཤེས་ཟིན་ཐོང་ནས་སྐད་ཀ་ང་ཏང་འདུག་ཅེས་ཧ་ལ་ལེ། དེ་ན་མ་ནི་མང་པོ་ཀུ་ཞིག་ཡོང་ཅེས་བྱས་ནས་ཊའིམ་མེད་ན་ཡུལ་པ་ཅི་རོགས་ཀོ་ཤེས་སོ་ན་ཧོར་ཊི་ཀལ་ཅར་ན་ཨེག་རི་ཀལ་ཅར་སོ་ཅོ་སེ་ཡ་ཏོ་ཅོ་ཅེས་ཟིན། དེ་ནས་ཡང་གི་གྲ་སྒྲིག་མཛད་ཅེས་པོ་ངའི་ཡུལ་པ་ཐུགས་རྗེ་ཆེ་ཞུ་ཅེས་ཟིན། དེ་ནས་ཁ་ཅན་ཅོས་ཏེ་ལཱསྚ་ཀ་འཇམ་དབྱངས་ཚེ་རིང་རྣམ་རྒྱལ་ནང་ཌའི་རེག་ཊར་དེ་ཧ་ལ་ཐུགས་རྗེ་ཆེ་ཞུ་ཅེས་ཟིན། ཨི་ཀོ་ལེ་བོ་རེ་ཤན་ཐོག་ནས་ཅོས་ཏེ། बिहार से सा ཐོབ་ཐང་ལེ་ཨི་ཀ་ཚང་མ་སང་ཁག་ཅན་ས་བད་པ་མ་ཧྲོ་ཡུལ་ལི་སར་པན་པན་ཅ་ཡུལ་མི་ལྷན་རྒྱས་ས་བད་པ་ལྷན་རྒྱས་ཨིན་ན་ད་ང་མ་ནེ་སོ་མེག་མེན་པ་ཧ་ལེ་བེག་ཊུ་བི་ལེཇ་ཟེར་ད་ང་མ་ནེ་ཨིན་ན་སྟན་ཏེ་མོ་ཧ་ལ་རེ་ན་རེ་ན་མི་ཇ་ནེ་ཡང་པོ་འདུག་སྟེ་ཅོ་ཅེས་སི་ང་སྟབས་ཐོབ་ག་ཟུག་ཞིག། འཇམ་དབྱངས་ལེ། དེ་ནས་ཨེག་ཛེ་ཀེ་ཊིབ་ས་ལ་དེ་ནས་ནོ་ནོ་ཆོས་འཕེལ་ལེ། དེ་ནས་ཌི་ཨར་ཌི་ཌོག་ཊར་སཱབ། དེ་ནས་ཧོར་ཊི་ཀལ་ཅར་རེ་ཀ་ཕུན་ཚོགས་ལེ། དེ་ནས་ཀ་སྟོབས་ལྡན་ལེ། དེ་ནས་ཨི་ཀ་དེ་ནས་སྐྱོད་ལ་ད་ནས་ཁོང་གྲོགས་པོ་ལྷན་རྒྱས། དེ་ནས་མ་ཧྲོ་ཡུལ་ལེ་མ་ཧྲོ་དགོན་པའི་དེ་ནས་རྒན་ལེ་ཚོགས་པའི་དེ་ནས་དགེ་འདུན་ལྷན་རྒྱས། དེ་ནས་མ་ཧྲོ་ཡུལ་ལེ་དགོན་པ་ཚོགས་པའི་མེམ་བར་ལྷན་རྒྱས་ཚང་མ་ལ་ཇུ་ལེ། དེ་ནས་དེ་རིང་ངི་ཞག་པོ་དེ་ནས་5་ཇུན་ལ་དེ་ནས་ང་ཏང་ཁོར་ཡུག་པོ་སྐྱོབ་སྟེ་དགོས་ཤེས་སི་ཞག་པོ་དེ་ནས་དེ་རིང་མ་ཧྲོའི་ནང་ང་ ལྷན་རྒྱས་ལ་ཇུ་ལེ། དེ་ནས་དེ་རིང་རྒྱལ་སྤྱིའི་ཁོར་ཡུག་གི་ཞག་ག་ཝརལ་ཌ་ང་ཏང་ཨིན་ཝ་རོན་མེནཊ་ཌེ་5་ཇུན་ལ་དེ་རིང་རྩིས་གནང་ནོག། དེ་ནས་ཨི་ཏུས་པེ་ཀ་མཉམ་པོ་མཉམ་པོ་རྒྱ་གར་རི་རང་དབང་རང་བཙན་ཐོབ་སེ་སྟིང་ན་ལོ་75་དེ་ནས་འཁོར་རེ་གནང་ནོག། སོང་པ་ཨི་ཏུས་ཅན་གཉིས་ཀ་ཟུམ་སྟེ་དེ་རིང་མ་ཧྲོའི་ནང་ང་ང་ཏང་དགོན་པའི་ས་ཁྱད་ཀ་ནལ་15འི་ཀ་དེ་ནས་ཀུ་ཤུའི་ལག་ར་བཙུགས་ཏེ་དེ་ནས་དེ་རིང་ཨི་ཞག་པོ་དེ་ཟུག་ཤིག་ཡ་ཡུལ་ལེ་ན་རྩིས་ཏེ་ནོག། དེ་ནས་ཨི་ཀ་ཨི་ལག་ར་ཀུ་ཤུའི་ཀ་བཙུགས་ཅེས་པའི་ནང་ང་ཏང་ཌི་ཨར་ཌི་ཨོ་ནང་ཧོར་ཊི་ཀལ་ཅར་ཌི་པཱརޓ་མེནཊ་གཉིས་ཀའི་ཟུང་འབྲེལ་ལ་དེ་ནས་ཨི་ནང་ང་རོགས་ཕུལ་ཏེ་ནོག། དག་ས་ཨི་ཀ་ང་ཏང་ཡུལ་ལི་མི་གུན་ནང་ཨི་ཀ་ཁག་ཁུར་གུན་སྐྱོད་དེ་ཡོད་དེ་ནོག། དགོན་པའི་མི་བླ་མ་ཁག་ཁུར་གུན་སྐྱོད་དེ་ཡོད་དེ་ནོག། སོང་པ་སྡོམ་དེ་ནས་མི་ཉུང་ཅིག་ལོག་ཌའུན་ནི་ནང་ང་མང་པོ་མ་འཛོམས་མ་ལ་ལས་སྣ་པ་ཁག་ཆེ་ཆེ་ཁ་ཅིག་འཛོམས་སེ་དེ་ནས་དེ་རིང་སིམ་བོ་ལིག་ཙོགས་ཡང་ན་མཚོན་བྱེད་དེ་ཚུལ་ལ་དེ་རིང་ཀ་འགོ་འཛུགས་རྟེན་འབྲེལ་ཅོས་པིན། དེ་ནས་ང་ནང་མཉམ་པོ་རང་སྐྱོང་རི་ལྗོངས་ཡར་རྒྱས་ལྷན་ཚོགས་ལས་འཛིན་སྐྱོང་དེ་ནས་མ་ཧྲོའི་ང་ཏང་མར་ཚེ་ལང་ཀའུན་སི་ལར་ནོ་ནོ་བསྟན་འཛིན་ཆོས་འཕེལ་ལང་བཞུགས་ཏེ་ཡོད་པིན། དགོན་པའི་ཕྱག་མཛོད་ནང་ཌི་ཨར་ཌི་ཨོའི་ཌའི་རེག་ཊར་ཅུ་ར་སི་སཱབ་ནང་ང་ཏང་ཌོག་ཊར་སྟོབས་ལྡན་སཱབ་ནང་དེ་ནས་ཅིཕ་ཧོར་ཊི་ཀལ་ཅར་ཨོ་ཕི་སར་ང་ཏང་གླེ་ཌིས་ཊ੍రిག་ཊི་ཚེ་དབང་ཕུན་ཚོགས་སཱབ་ནང་ཁོང་ཚང་མ་བཞུགས་ཏེ་ཡོད་པིན། ཡུལ་ལི་འགོ་པ་སར་པན་ནང་སོང་པ་དེ་རིང་ཞག་པོ་དེ་ནས་དེ་ཟུག་ཤིག་རྩིས་ཏེ་དེ་ནས་ཨི་ཨེ་པལ་ཨོར་ཅར་ཡང་ན་ཀུ་ཤུའི་བག་ཀ་ནལ་15་བོ་དེ་ནས་ཡུལ་ལི་ན་ཅོས་ཏེ་སྟིང་ན་ཨི་བའི་དམིགས་གཞི་བོ་དེ་བོ་ནོག། གཅིག་ད་ང་ཏང་ཁོར་ཡུག་སྲུང་སྐྱོབ་ཅོ་ཅེས། གཉིས་པ་ཡོང་སྒོ་ཅན་ནི་སྟོན་ཐོག་བད་ཅེས། གསུམ་པ་ཞིང་ས་ཚང་མ་ཐ་ཕངས་སེ་མ་བོར་ར་ལ་ཨི་ཚང་མ་ས་བད་ཞིང་བད་ཅོ་ཅེས། ཀ་ཟུག་གེ་དེ་ནས་ད་ལ་ནས་ཝརལ་ཌ་ཨིན་ཝ་རོན་མེནཊ་ཌེ་ཐིམ་བོ་ཁྱེར་ཏེ་ན་ཨི་ཀོ་ལོ་ཇི་ཀལ་རི་སི་ཊོ་རེ་ཤན་ཞུས་སེ་འཛམ་བུ་གླིང་ན་བོར་ཏེ་ཡོད་དེ་ནོག། སོང་པ་སྔན་མེ་ཕངས་སེ་ཡོད་མཁན་ཚང་མ་རི་སི་ཊོར་ཅོ་ཅེས། ས་བད་ལག་བད་ཅོ་ཅེས། དེ་ནས་ཀ་བའི་ཀ་ནས་ཡོང་སྒོ་ནང་མཉམ་པོ་མཉམ་པོ་ཡང་ཡུལ་ལི་མི་གུན་ནང་སྤོབས་པ་ཐོབ་ཨིན། བ་ཨི་བའི་ན་ཟུག་ཤིག་ཅོ་ཡ་ཉན་ན་ད་ང་ཏང་ཅི་ཡ་ཅོ་ཡ་མི་ཡ་ནོག་ཞུས་སེ། སོང་པ་དེ་ཙོགས་སེ་འཆར་གཞི་ཞིག་ཁུར་ཏེ་དེ་ནས་དེ་རིང་མ་ཧྲོའི་ནང་ང་ཀ་བོ་ང་རང་ཡང་སྐྱེ་ཡུལ་ལི་ནོག། དེ་ནས་ཨི་ཡུལ་ལི་ནང་ང་ ཝརལཌ་ཨིན་ཝའི་རོན་མེནཊ་ཌེ་བོ་ཏེ་ཟུག་ཤ་རྒྱས་པར་རྩིས་ཏེ་ནོག་ལེ། འི་འཆར་གཞི་བོ་ཚང་མའི་ཕི་ཡ་ཨི་ཟུག་ཡོད་ཀྱག་ལེ། ལགས་སེ། འཆར་གཞི་བོ་དག་ས་གོར་མེནཊ་ནི་ཌི་པཱརཊ་མེནཊ་ནི་ནང་སྐིམ་སྣ་ཚོགས་ཡོད་དེ་ནོག། ཀ་ཡུལ་ལི་ནང་སུའི་མཛད་དེན་ས་མ་ནང་ཏེ་ནེ་སྐིམ་མེད་ཅེས་ཤིག་མེད་དེ་ནོག། ཧོར་ཊི་ཀལ་ཅར་ཁོ་རང་སྐིམ་ཡོད་དེ་ནོག། ཨེག་རི་ཀལ་ཅར་ཁོ་རང་སྐིམ་ཡོད་དེ་ནོག། ཨེཆ་ཌི་པི་ནང་ཁོ་རང་པེ་ནེ་བོར་ཏེ་ཡོད་དེ་ནོག། མི་ཤན་ཨོར་ག་ནིག་ཌེ་ཝེ་ལོབ་མེནཊ་ཨི་ནི་ཤེ་ཊིབ་ནང་ཁོ་རང་སྐིམ་ཡོད་དེ་ནོག། ཏེ་ན་ཚོ་ཌི་ཨར་ཌི་ཨེ་ཊེ་ནིང་ནང་ཨེགས་པོ་ཇར་ཊུར་ནང་མ་མང་པོ་ཞིག་རོགས་སལ་ཨིན་ནོག། ང་ཏང་དེ་རིང་དུས་སི་ཀ་འོ་སྡོམ་པོ་མི་མང་མདུན་ལ་སྐྱོད་དེ་སྐིམ་མི་ཕན་ཐོགས་པོ་ལེན་ཅེས་པོ་ཙ་ནོག། བ་ཀི་སྐིམ་པོ་འི་ཡུལ་ལི་ཕི་ཡ་ཡོད་ཀྱག་བ་ཀི་ཡུལ་ནི་ཕི་ཡ་མེད་ཀྱག་ཟེར་ཅེས་ཏེ་ཟུག་ཞིག་མེད་དེ་ནོག། སུའི་མཛད་དེན་བསམ་ནང་ཆ་གྲོང་པ་ཞིག་གི་མཛད་དེན་བསམ་མ་ཏོ། མོ་ཧ་ལ་ཞིག་གི་མཛད་དེན་བསམ་མ་ཏོ། གུ་རུབ་ཞིག་གི་ཨ་མ་ཚོགས་པ་ཞིག་གི་མཛད་དེན་བསམ་མ་ཏོ། ཡ་ཡུལ་པ་ཞིག་གི་མཛད་དེན་བསམ་མ་ཏོ། ཚང་མའི་ཕི་ཡ་སྐིམ་པོ་ཡོད་དེ་ནོག་ལེ། ཏེ་ན་གཞུང་ཆ་ནེ་འི་བ་ཅི་ཏོང་རོགས་རམ་ཚང་ཅི་ཏོང་ཡོད་ཀྱག་ལེ། རོགས་རམ་ཡོད་དེ་ནོག། དག་ས་ང་ཏང་ཧོར་ཊི་ཀལ་ཅར་ཌི་པཱརཊ་མེནཊ་ནེ་སྔན་མ་ནེ་ཨིན་ན་ང་ཏང་ཀ་ནལ་གཉིས་ལ་ 20000 ཙོགས་ཤིག་ཡོད་ཀྱག། དག་ས་ཡུ་ཊི་གྱུར་ཏེ་སྟིང་ནེ་པེ་ནེ་ཀ་མི་མ་ཆད་ཅིག་ནང་ཧ་ལམ་ཀ་ནལ་ལྔ་ཞིག་ཚག་པ་ལ་ལག་གཉིས་དང་ཕེད་ཙོགས་ཤིག་གི་པེ་ནེ་ཕུལ་ལ་ནོག། ཀ་བོའི་ནང་ང་ཏང་ཚེར་ཐག་བཏང་ཅེས་ཡོད་འགྲོ། ཏེ་ནེ་འི་ལག་ར་བཙུགས་ཅེས་སི་ཕི་ཡ་ས་དོང་བྲུ་དགོས་ཤེས་ཡོད་འགྲོ། ཏེ་ཚང་མའི་རིན་བཅོས་ཏེ་ཏེ་ནེ་ཀ་ནལ་ལྔའི་རྒྱབ་ནེ་ཧ་ལམ་ལག་གཉིས་དང་ཕེད་གསུམ་མ་ཟིན་ཙོགས་རིག་སལ་ལ་ནོག་ལེ། ཀ་ས་ཐུགས་རྗེ་ཆེ།